ແຂວງອຸດົມໄຊເນີ່ຍມີຄວາມສຳຄັນຍັງໄງກັບ ສປປ ລາວ ແລະ ຂະນະດຽວກັນການທ່ອງທ່ຽວຂອງທີ່ນີ້ເປັນຍັງໄງບ້າງ? ຂະນະດຽວກັນໃນອະນາຄົດນະ ທີ່ແຂວງອຸດົມໄຊເນີ່ຍຈະມີນະໂຍບາຍອະໄລກ່ຽວກັບເລື່ອງການລົງທຶນການທ່ອງທ່ຽວ? ຕອນນີ້ຜົມຢູ່ທີ່ຫ້ອງວ່າການແຂວງອຸດົມໄຊຄັບ ແລ້ວຜົມຈະມາພົບກັບເລຂາພັກແຂວງ ທ່ານບຸນຄົງ ຫຼ້າຈຽມພອນຄັບ ທ່ານເປັນເຈົ້າແຂວງຂອງແຂວງອຸດົມໄຊນະ ນັ້ນຄືຈິງໆແລ້ວແຂວງອຸດົມໄຊເນີ່ຍເປັນໜຶ່ງໃນ 17 ແຂວງ ໜຶ່ງນະຄອນຫຼວງຂອງ ສປປ ລາວ ເພາະສະນັ້ນແຂວງອຸດົມໄຊເນີ່ຍມີຄວາມສຳຄັນຍັງໄງກັບປະເທດ ສປປ ລາວ ຄັບທ່ານ? ເຈົ້າ ສຳລັບແຂວງອຸດົມໄຊພວກເຮົານີ້ກໍເປັນແຂວງໜຶ່ງທີ່ມີຄວາມໝາຍຄວາມສຳຄັນເປັນຢ່າງຍິ່ງຢູ່ພາກເໜືອຂອງລາວ ໂດຍເລີ່ມຈາກທີ່ຕັ້ງຂອງແຂວງ ແຂວງອຸດົມໄຊພວກເຮົານີ້ຕັ້ງຢູ່ໃຈກາງຂອງບັນດາແຂວງພາກເໜືອ ຊຶ່ງອ້ອມຮອບດ້ວຍຫ້າແຂວງ ມີແຂວງຜົ້ງສາລີ, ແຂວງຫຼວງນ້ຳທາ, ແຂວງໄຊຍະ, ແຂວງຫຼວງພະບາງເນາະ ຊຶ່ງອຸດົມໄຊພວກເຮົາຕັ້ງຢູ່ໃຈກາງ ແລະ ໃນນີ້ກໍຖືວ່າມີເຂດແດນເຊື່ອມຕໍ່ ຫຼືວ່າມີຊາຍແດນຕິດກັບ ສປ ຈີນເນາະ ແລ້ວກະຈາກແຂວງອຸດົມໄຊພວກເຮົານີ້ກໍຖືວ່າໄປຫາຕາເວັນອອກ ສສ ຫວຽດນາມ ກໍພໍພຽງແຕ່ 200 ກວ່າກິໂລໜ້ອຍໜຶ່ງເນາະ ແລ້ວກໍໄປຫາຊາຍແດນໄທ ແລ້ວກໍໄປຫາຊາຍແດນຈີນ ກໍຖືວ່າໃຊ້ເວລານ້ອຍໆ ໄລຍະທາງກໍສັ້ນເນາະ ຕົວນີ້ນີ້ ແລ້ວແຂວງອຸດົມໄຊພວກເຮົາ ອັນຫຼັກໆກໍເປັນໃຈກາງ ແລ້ວກໍເປັນທີ່ຕັ້ງເຊື່ອມຈອດເຊື່ອມຕໍ່ກັບບັນດາແຂວງພາກເໜືອ ແລ້ວກໍມີເສັ້ນທາງຄົມມະນາຄົມຈາກຕາເວັນຕົກເນາະ ລາຊະອານາຈັກໄທ ມາຜ່ານອຸດົມໄຊໄປຕາເວັນອອກໄປຫາ ສສ ຫວຽດນາມ ແຂວງດຽນບຽນເນາະ ແລ້ວຕັດກັບເສັ້ນທາງຫຼວງແຫ່ງຊາດ 13 ແຕ່ ສປ ຈີນ ມາຜ່ານອຸດົມໄຊໄປສູ່ນະຄອນຫຼວງ ໄປສູ່ບັນດາແຂວງພາກໃຕ້ ແລ້ວກະຕັດກັບເສັ້ນທາງລົດໄຟລາວຈີນເນາະ ພວກເຮົາມີເສັ້ນທາງລົດໄຟລາວຈີນ ຖືວ່າມາຜ່ານອຸດົມໄຊພວກເຮົານີ້ມີສາມສະຖານີເນາະ ຊຶ່ງສະຖານີຫຼັກຢູ່ອຸດົມໄຊນີ້ກໍຖືວ່າຕິດກັບ ຢູ່ໃຈກາງເມືອງເລີຍແຫຼະເນາະ ໃຈກາງຂອງເທດສະບານແຂວງ ແລ້ວພວກເຮົາກໍມີທັງສະໜາມບິນພາຍໃນປະເທດ ນຳໃຊ້ໃນການຄົມມະນາຄົມ ໂດຍສະເພາະລະແມ່ນເສັ້ນທາງຄົມມະນາຄົມທາງລົດໄຟລາວຈີນນີ້ ຖືວ່າເຮັດໃຫ້ຜູ້ຄົນໄປມາສະດວກສະບາຍຫຼາຍ. ເຈົ້າ ຖືວ່າແຂງແຮງມາກໆນະ ເປັນຈຸດສູນກາງເລີຍນະ ຈຸດສູນກາງ ຈະໄປໄທກໍໄດ້ ຫວຽດນາມກໍໄດ້ ຂຶ້ນໄປຈີນກໍໄດ້ ລົງມາຕົງພາກກາງກໍຍັງໄດ້. ຖືວ່າເປັນເຫຼັກບວກຕັດກັນຢູ່ນີ້ເນາະ ເສັ້ນທາງຄົມມະນາຄົມ. ແລ້ວເຊິ່ງຈິງໆແລ້ວຜົມເພິ່ງຮູ້ເລີຍວ່າ ແຂວງອຸດົມໄຊນີ້ມາບໍ່ຍາກເລີຍ ຕອນແລກກໍຄິດວ່າໜ້າຈະຢູ່ໄກ ທີ່ໄໜໄດ້ຈາກຫຼວງພະບາງມາພຽງແຄ່ 40 ນາທີກໍຮອດແລ້ວ. ແມ່ນ ຖືວ່າເສັ້ນທາງລົດໄຟນີ້ ໃນເມື່ອກ່ອນບໍ່ທັນມີເສັ້ນທາງລົດໄຟນີ້ ພວກເຮົາເດີນທາງບົກ ໃຊ້ເວລາແຕ່ນະຄອນຫຼວງມາຮອດອຸດົມໄຊກໍ 11 12 ຊົ່ວໂມງເນາະ ແລ້ວກໍໄປ ສປ ຈີນນີ້ກໍໃຊ້ເວລາປະມານ 4 ເຖິງ 5 ຊົ່ວໂມງ ພາຍຫຼັງມີລົດໄຟມານີ້ກໍຖືວ່ານຳໃຊ້ທາງລົດໄຟແຕ່ນະຄອນຫຼວງມາຮອດອຸດົມໄຊນີ້ ພໍພຽງແຕ່ 2 ຊົ່ວໂມງກັບ 40 ນາທີ ແລ້ວກໍລຸກນີ້ໄປຫາບໍ່ເຕັນຊາຍແດນຈີນກໍໃຊ້ເວລາພຽງໂມງກວ່າ. ອໍ ຊົ່ວໂມງກວ່າກໍຮອດຈີນ. ກໍຮອດຈີນ ການຄ້າການຂາຍ ການມາທ່ອງທ່ຽວຕ່າງໆນີ້ຖືວ່າສະດວກສະບາຍຫຼາຍ ນັບຕັ້ງແຕ່ປີ 2020 ມາຮອດ 2025 ນີ້ ພວກເຮົາກໍສຸມໃສ່ພັດທະນາແຂວງໃຫ້ໄປຕາມທ່າແຮງ ໂດຍກຳນົດສີ່ທ່າແຮງ ແລະ ສີ່ໃຈກາງເນາະ ຊຶ່ງໃນນີ້ພວກເຮົາກໍເລັງໃສ່ພັດທະນາສີ່ທ່າແຮງ ພວກເຮົານີ້ກໍແມ່ນໜຶ່ງ ດ້ານກະສິກຳ ຕິດພັນກັບການປຸງແຕ່ງ, ອັນທີສອງກໍແມ່ນການທ່ອງທ່ຽວເນາະ ການບໍລິການການທ່ອງທ່ຽວ, ອັນທີສາມກໍແມ່ນພັດທະນາໂລຈິສຕິກເນາະ ໂລຈິສຕິກຂົນສົ່ງສິນຄ້າ ແລະ ອີກບັນຫາທີສີ່ນີ້ກໍແມ່ນພັດທະນາຕາມທ່າແຮງທາງດ້ານອຸດສາຫະກຳປຸງແຕ່ງ ແລະ ອຸດສາຫະກຳພະລັງງານສະອາດ ຊຶ່ງພວກເຮົາກໍພວມສຸມໃສ່ປັດຈຸບັນນີ້ ແລະ ແຕ່ນີ້ໄປຮອດປີ 2030 5 ປີນີ້ ພວກເຮົາກໍໄດ້ກຳນົດຍຸດທະສາດເນາະ ຫຼືວ່າແຜນການພັດທະນາ 5 ປີພວກເຮົານີ້ ໄປຕາມສີ່ທ່າແຮງຫຼັກດັ່ງກ່າວນີ້ເປັນຕົ້ນຕໍ ຄືໄດ້ເວົ້າມາເມື່ອກີ້ນີ້. ໜຶ່ງໃນການພັດທະນານີ້ກໍແມ່ນວຽກງານການທ່ອງທ່ຽວ ການບໍລິການທ່ອງທ່ຽວ. ປັດຈຸບັນນີ້ພວກເຮົາສຸມໃສ່ພັດທະນາການທ່ອງທ່ຽວຕາມທ່າແຮງໃຈກາງອຸດົມໄຊ ກໍຄືໃຈກາງເມືອງໄຊນີ້ ແລ້ວກໍພັດທະນາຕາເວັນຕົກຕາເວັນອອກຂອງເມືອງໄຊ. ໃຈກາງຂອງເມືອງໄຊນີ້ຄືໃດ? ຄືພັດທະນາ ອັນໜຶ່ງກໍແມ່ນບຸນປະເພນີວັດທະນະທຳບັນດາເຜົ່າເນາະ ຊຶ່ງພວກເຮົາໄດ້ຈັດຕັ້ງເພື່ອເປັນບຸນປາງໃຫຍ່ ເພື່ອເປັນການສົ່ງເສີມເອກະລັກຂອງບັນດາເຜົ່າ ຮີດຄອງປະເພນີ. ອັນທີສອງກໍແມ່ນເພື່ອເຕົ້າໂຮມຄວາມສາມັກຄີພໍ່ແມ່ປະຊາຊົນ. ອັນທີສາມກໍແມ່ນເພື່ອສົ່ງເສີມດຶງດູດການທ່ອງທ່ຽວເນາະ ຕົວນີ້ຢູ່ເທດສະບານຂອງເຮົາ. ແລະ ນອກຈາກນີ້ພວກເຮົາກໍແມ່ນ ພັດທະນາເປັນສູນກາງປະຊຸມເນາະ ເປັນສູນປະຊຸມຂອງພາກລັດ ພາກທຸລະກິດ ຢູ່ບັນດາພາກເໜືອ ເຊື່ອມກັບຢູ່ສູນກາງ ຖືວ່າລົດໄຟໄປມາສະດວກ ກໍຖືວ່າຈັດສະຖານທີ່ປະຊຸມຢູ່ອຸດົມໄຊນີ້ ຕິດພັນກັບການທ່ອງທ່ຽວເນາະ. ອັນນີ້ແມ່ນຢູ່ໃຈກາງ ແລະສຳລັບຢູ່ເບື້ອງຕາເວັນອອກນີ້ ກໍພວກເຮົາເລັງໃສ່ພັດທະນາແຫຼ່ງທ່ອງທ່ຽວ ຫຼືວ່າການທ່ອງທ່ຽວທາງດ້ານວັດທະນະທຳ ຕິດພັນກັບການທ່ອງທ່ຽວທຳມະຊາດ ຊຶ່ງແມ່ນວັດພະເຈົ້າຊຽງຄຳເມືອງຫຼາເນາະ ແລ້ວກໍຕິດພັນກັບການພັດທະນາແຫຼ່ງທ່ອງທ່ຽວທຳມະຊາດນ້ຳພາກ ຊຶ່ງມີບັນຍາກາດ ຫຼືວ່າມີອາກາດເນາະ ທຳມະຊາດທີ່ຍັງອຸດົມສົມບູນເນາະ. ໃນນີ້ອັນພົ້ນເດັ່ນກໍແມ່ນການພັດທະນາ ຫຼືວ່າທ່ອງທ່ຽວທຳມະຊາດນ້ຳກັດຈໍລະປາ ຊຶ່ງປັດຈຸບັນນີ້ພວກເຮົາໄດ້ຮັບການພັດທະນາຍົກລະດັບ ຖືວ່າຄ່ອນຂ້າງວ່າສົມບູນແບບເນາະ. ປັດຈຸບັນນີ້ກໍຖືວ່າຍົກລະດັບເປັນຣີສອດຫ້າດາວ ມີການທ່ອງທ່ຽວ ຫຼືດຶງດູດເອົານັກທ່ອງທ່ຽວພາຍໃນຕ່າງປະເທດທີ່ມາໃຫ້ຄວາມສົນໃຈ ມາພັກຜ່ອນ ມາທ່ອງທ່ຽວເປັນຈຳນວນຫຼາຍ. ແລະອັນໃໝ່ໆນີ້ກໍແມ່ນພູຢາຄາເນາະ ພູຢາຄານີ້ກໍຖືວ່າເປັນທ່າແຮງ ເປັນສະຖານທີ່ທ່ອງທ່ຽວທຳມະຊາດອັນໜຶ່ງທີ່ພວກເຮົາກຳລັງລິເລີ່ມໃນການພັດທະນານີ້. ອັນນີ້ແມ່ນການພັດທະນາສະຖານທີ່ທ່ອງທ່ຽວ ຫຼືວ່າແຫຼ່ງທ່ອງທ່ຽວທາງເບື້ອງຕາເວັນອອກຂອງແຂວງ ກໍຄືເມືອງໄຊພວກເຮົາ. ແລະເບື້ອງຕາເວັນຕົກເນາະ ຕາເວັນຕົກນີ້ພວກເຮົາໄດ້ກຳນົດ ແລ້ວກໍສຸມໃສ່ພັດທະນາອັນທີໜຶ່ງລະແມ່ນທ່ຽວທຳມະຊາດຖ້ຳຈອມອອງ ຊຶ່ງປັດຈຸບັນນີ້ກໍໄດ້ພັດທະນາໄປລະດັບໜຶ່ງແລ້ວ ແລ້ວກໍເຊື່ອມກັບການພັດທະນາສະຖານທີ່ທ່ອງທ່ຽວທຳມະຊາດອ່າງນ້ຳຫີນເນາະ ຊຶ່ງເປັນສະຖານທີ່ທ່ອງທ່ຽວທີ່ຢູ່ໃກ້ກັບເທດສະບານຂອງເມືອງໄຊ ເຊິ່ງພວກເຮົາພ້ອມສຸມໃສ່ພັດທະນາເຈົ້າ. ໂອ້ ທີ່ທ່ານพูດมาทั้งหมดนี่อยากไปทั้งหมดเลยฮะ โชคดีมากที่ได้มาเจอท่าน เพราะว่าถ้าเกิดว่าไม่อย่างนั้นไม่รู้เลยว่าจะไปไหนบ้าง ເຈົ້າ ด้วยการชี้นำของท่านเนี่ย เดี๋ยวผมจะไปทั่วแขวงอุดมไซเลย ຍິນດີນະ ຍິນດີ. แล้วถ้าเกิดว่าพูดถึงเรื่องการที่ว่าในอนาคตจะดึงคนเข้ามาลงทุน หรือเรื่องท่องเที่ยวเนี่ยจะมีแนວทางหรือนໂຍບາຍຍັງໄງຄັບທ່ານ? ເຈົ້າ ຄືໄດ້ເວົ້າໄປຫວ່າງໜຶ່ງນີ້ ຖືວ່າອຸດົມໄຊພວກເຮົາກຳນົດການພັດທະນາເສດຖະກິດສັງຄົມ ໂດຍເລັງໃສ່ສີ່ທ່າແຮງຫຼັກຫັ້ນເນາະ. ໜຶ່ງໃນນັ້ນກໍແມ່ນເວົ້າເລື່ອງພັດທະນາການບໍລິການຕິດພັນກັບການທ່ອງທ່ຽວ ຄືໄດ້ເວົ້າມານີ້. ຊຶ່ງໃນນີ້ໃນ 5 ປີເນາະ ແຜນພັດທະນາ 5 ປີຂອງແຂວງແຕ່ນີ້ຮອດປີ 2030 ກໍຄືຍຸດທະສາດ ຫຼື ວິໄສທັດຕໍ່ໜ້ານີ້ ພວກເຮົາໄດ້ເລັງໃສ່ດຶງດູດ ແລ້ວກໍພັດທະນາເສດຖະກິດພວກເຮົາ. ອັນທີໜຶ່ງກໍແມ່ນພັດທະນາດ້ານນິຄົມອຸດສາຫະກຳເນາະ. ໃນນີ້ມັນຈະມີອຸດສາຫະກຳປຸງແຕ່ງດ້ານຕ່າງໆ ແລ້ວກໍພັດທະນາອຸດສາຫະກຳພະລັງງານສະອາດເນາະ ຊຶ່ງດຶງດູດການລົງທຶນ ໂດຍສະເພາະແມ່ນໂຄງການໄຟຟ້າແສງຕາເວັນ, ໂຄງການອັນໄຟຟ້າພະລັງງານລົມນີ້ ອັນນີ້ກໍພວມສຸມໃສ່. ແລະສ່ວນອຸດສາຫະກຳປຸງແຕ່ງນີ້ ພວກເຮົາມີນິຄົມອຸດສາຫະກຳທັນສະໄໝ ຊຶ່ງແມ່ນບໍລິສັດອັນອະມະຕະເນາະ ຂອງທ່ານວິກົມ ໂດຍ ທີ່ມາລົງທຶນຢູ່ອຸດົມໄຊ ຄືເມືອງນ້ຳໝໍ້ ຊຶ່ງປັດຈຸບັນນີ້ພວກເຮົາພັດທະນາໄລຍະທີໜຶ່ງ ໃນເນື້ອທີ່ 900 ກວ່າເຮັກຕາເນາະ. ປັດຈຸບັນນີ້ກຳລັງລົງມືພັດທະນາ ແລະສ່ວນການທ່ອງທ່ຽວແມ່ນພວກເຮົາກໍສຸມໃສ່ພັດທະນາວຽກງານທ່ອງທ່ຽວທຳມະຊາດ, ວຽກງານທ່ອງທ່ຽວວັດທະນະທຳ ຮີດຄອງປະເພນີ ຄືໄດ້ຍົກມາຫັ້ນເນາະ. ແລະ ເຊິ່ງໃນນີ້ພວກເຮົາໄດ້ມີນະໂຍບາຍ ອັນໜຶ່ງກໍແມ່ນນະໂຍບາຍຂອງແຂວງ ດ້ວຍທາງດ້ານພັນທະອາກອນ ເພື່ອອຳນວຍຄວາມສະດວກທາງດ້ານເອກະສານ ແລ້ວກໍຊຸກຍູ້ຮ່ວມກັບພາກທຸລະກິດຜູ້ປະກອບການ ໃຫ້ເຂົ້າເຖິງໃນຂໍ້ມູນຂ່າວສານທາງດ້ານນິຕິກຳກົດໝາຍ ແລ້ວກໍນະໂຍບາຍທີ່ປິ່ນອ້ອມຂອງແຂວງ. ໂດຍ ໂຊກດີມາກໆເລີຍ ມາເຈີທ່ານ ໄດ້ຮຽນຮູ້ເລື່ອງແຂວງອຸດົມໄຊນີ້ຫຼາຍເຕີບເລີຍ ໄດ້ຮຽນຮູ້ເຖິງເລື່ອງການທ່ອງທ່ຽວ ເລື່ອງອຸດສາຫະກຳ ແລະ ຫຼັງຈາກນີ້ຄັບ ກໍຄົງຂອບຄຸນທ່ານມາກໆເລີຍຄັບ ຂອບໃຈຫຼາຍໆທ່ານມາກໆ ທີ່ຫຼັງຈາກນີ້ຜົມຄົງໄດ້ໄປທ່ອງທ່ຽວ ເຈົ້າ ໄປຮຽນຮູ້ ເຈົ້າ ໃນແຂວງອຸດົມໄຊໃຫ້ມາກກວ່ານີ້ຄັບ. ເຈົ້າ ກໍຖືໂອກາດນີ້ເຊີນຊວນເນາະ ຝາກຄຳເຊື້ອເຊີນ ເຊີນຊວນນັກທ່ອງທ່ຽວຈາກຕ່າງປະເທດ ໂດຍສະເພາະກໍຈາກລາຊະອານາຈັກໄທ ນັກທ່ອງທ່ຽວໄປທ່ອງທ່ຽວບ່ອນອື່ນ ຮູ້ສຶກວ່າອິດເມື່ອຍກວາງໄກ ກໍເຂົ້າມາທ່ຽວລາວ ໂດຍສະເພາະກໍມາທ່ຽວອຸດົມໄຊພວກເຮົາ ມີສະຖານທີ່ທ່ອງທ່ຽວທາງທຳມະຊາດ ທາງຮີດຄອງປະເພນີວັດທະນະທຳອັນດີງາມ ຫຼາກຫຼາຍອັນເນາະ. ເຖິງວ່າ ການໃຊ້ຈ່າຍບໍ່ແພງ ແລ້ວກໍມີຄວາມປອດໄພ. ຫວັງວ່າຈະໄດ້ປະທັບໃຈກັບແຫຼ່ງທ່ອງທ່ຽວທຳມະຊາດທີ່ພວກເຮົາມີ. ເຈົ້າ ຂອບຄຸນມາກຄັບທ່ານ. ຂອບໃຈ. ຄຣາວໜ້າເຮົາຈະໄປໄຫນ ເຮົາຈະໄປທຳອະໄລ ຊ່ວຍຝາກກົດຕິດຕາມກັນດ້ວຍນະຄັບ ກັບຊ່ອງໄທລາວ Together ໄປໄທມາລາວ ໄປໄຫນໄປກັນ ໄທລາວໄປດ້ວຍກັນ. ສະບາຍດີ ສະຫວັດດີຄັບ.